ဒီကလောက်ကိုဖတ်ပေးရရတယ်မယူတိုင်းမိရဲ့ပြဿနာအခုတော်တော်လေးရှင်းရခက်နေပါတော့အဲ့တော့ဒီကနာဒီရဲ့လေးဘဝန်တို့အက်ဒမစ်တွေပါတော်ပြီးတော့တုံးနာပြီးနေပဲကလောက်ကသူရဲ့တုံးမှုတပုံတော့တော့မကြချင်ဘူးသူမပြတ်တည်တာတဲ့ဖက်ကလည်းပါသေးရဲ့
ကျန်တယ်နော်ကျွန်တော်ကစိုက်လိုဝန်စားပြီးတော့ပြန်ပြီးတော့လှည့်လိုက်ရပုံစံရှင်အစားတော်တော်လေးကိုတည်တဲ့တယ်ဖမ်းမင်းစပေးကိုပြောင်းပြောကြမလို့အဝင်ထွက်တွေပြတဲ့ဝင်ခွဲတာအစားတော်လေးကိုထားကြနေဆိုတော့ကျွန်တော်
เอ้ยคลอกก็นัมเบอร์ตัดพี่แล้วไปมาคริสต์มาสพี่ว่าพี่แล้วไปเลเวล2หมดาพี่แล้วไปตั้วก็ดีก็นัดเนี่ยบ้ามาลุกขึ้นมาช้าไล่แฟนเนี่ยโหไปอันสตอรี่ไปดิบ่าปี้ท่าอ่ะว่ะเซมินิกูตะต้องกัดเลยอ่ะกะลาฟามิงเนี่ยเปล่าโกต้องโกยอ่ะเซมินิกูตะต้องกูตู้เนี่ยปอนเนาะจีเบียนก็ตัดเนี่ยโอเคโกบ่ามินิเนี่ยตลอดเลยจอกจากก้อเลยบ่าเนาะนั่นแล้วมีก็แล้วเนี่ยวางเกซอะไรอ่ะยังเนี่ยอ่ะเนี่ยว่าตลอด